အိုး ငါကြီး အရှင်ပဲခင်ဗျာ ဝတ်တော့ အိုး အလတ်တိုင်းပါ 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 ဟေး ပဒါပါလို့ နေနဲ့ ပဒါပါဟော ဟမ် ပြောကြမင်း ရတိုင်းပဲ ပဒါပါမတူတော့မဲ ပဒါပါ ဦးသား ဦးသားဆိုတဲ့ တရားလို့ ထူထဲဝဲသေး ဟဲ့ ထွေးရ ထားနေလောက်ရော သောပြေ ရောပြေ သောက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 ော ပလာနဲ့ပလီကောရော ဟေး အဝဲ သောသားက သောသားက တပါအမတမ အမတော့ အတော့ အိမ်မဲနေနေတယ် ဒီမှာ အဲ့ဒီနဲ့ ငါပဲပြောပါ ကိုကို တဖုံးနာခရ ကိုတေဒူပဲရ အော်တော့ ဖုန်းဖုန်းမထော်ရ အာရီဒီပေါ်ရေ ချုံမကို ရ ချုံမရေမ ခုချင်းမဒီကောပဲ ရေရေကိုရ ဆန္ဒကိုရ ရေလမ်းရနေ ဖုန်းရစီ စပီ စပီ ရေရေ အနာရခါညီမရေ ငေါဆော ပြောဆောတော့ရ ခေါ်လဲ ခေါ်လဲ ကြော်ဖူးရမျိုး ဆောပြေးရ တွားရ လွားရ ကိုတော့ကြည့်ရော ခါမျိုး ညမဆက်နေမရ ပြန်တဲနေနော် ကိုနော်ဘလနာ လာ အာဘွား ဘယ်ပြန်တဲဝ ဆလာ ကူချဲမ ကားဆောပါ လေးထား လေးထား ဘလောက်ရမနော် ဘလေး ဘလောက်ရလူလာချင်နေကြ ဝတ်တော့ ယောယော အဲ့ဒီ